ການລ້ອມວົງກິນເຂົ້າແລງ ເປັນສັນຍະລັກໃຫ້ຮູ້ວ່າຈົບພາລະກິດໃນມື້ຂອງມື້ນັ້ນແລ້ວ. ພາບທີ່ເຫັນກໍເປັນພາບທີ່ຊິນຕາສຳລັບໃນຊຸມຊົນຊົນນະບົດຂອງເຮົາ ທີ່ທຸກໆຄົວເຮືອນໃນຊົນນະບົດກໍຊິມີພາບທີ່ມອງເຫັນໃນລັກສະນະນີ້ ຈົນເປັນເອກະລັກຂອງແຕ່ລະບ້ານຂອງແຕ່ລະຊຸມຊົນແລ້ວ. ແຕ່ພາຍໃຕ້ຄວາມຄ້າຍຄຶງກັນທຸກໆບ້ານນີ້ ມີອີ່ຫຍັງທີ່ແຕກຕ່າງທີ່ຊ່ອນຢູ່ພາຍໃນ? ບາງຄອບຄົວກະລ້ອມວົງກິນເຂົ້າ ຕາມປະສາ ຕາມວິຖີຂອງແຕ່ລະບ້ານແຕ່ລະເຮືອນທີ່ເປັນປົກກະຕິ. ແຕ່ອີກຫຼາຍຄອບຄົວ ຮູ້ບໍ່ວ່າສັນຍະລັກການນັ່ງກິນເຂົ້າລ້ອມວົງກັນນີ້ ເປັນສັນຍະລັກແຫ່ງການມີກັນແລະກັນໃນຄອບຄົວ, ນັ່ງກິນເຂົ້າລ້ອມວົງພ້ອມໜ້າ ໄດ້ເວົ້າໄດ້ຈາສາລະທຸກສຸກດິບເລື່ອງນັ້ນເລື່ອງນີ້ ໃຫ້ກັນຟັງຕາມປະສາພໍ່ແມ່ລູກ. ພາບລັກສະນະນີ້ເປັນພາບໃນຄວາມຝັນຂອງໃຜຫຼາຍໆຄົນທີ່ຢາກໃຫ້ເກີດ, ຢາກໃຫ້ມີກັບຄອບຄົວຂອງຕົນເອງ. ຄວາມສຸກຂອງແຕ່ລະຄອບຄົວເອົາຈິງໆແລ້ວ ມັນບໍ່ໄດ້ຕ້ອງການອີ່ຫຍັງມາກມາຍໃນສິ່ງທີ່ເຮົາຢາກໄດ້, ຢາກມີ, ຢາກເປັນ, ໄຂວ່ຄວ້າໃນທາງສັງຄົມທີ່ເຂົາຕ່າງກຳນົດວ່າຕ້ອງເຮັດແບບນັ້ນແບບນີ້. ບໍ່ເລີຍ, ບໍ່ຈຳເປັນເລີຍ. ຄວາມສຸກທີ່ແທ້ຈິງຄືການໄດ້ຢູ່ກັນຢ່າງພ້ອມໜ້າພ້ອມຕາ. ຢູ່ຢ່າງຮູ້ສຶກມີຄວາມສຸກ, ມີຄວາມພໍໃຈໃນວິຖີຂອງເຈົ້າຂອງ. ຄອບຄົວໃດທີ່ຮູ້ສຶກຈັ່ງຊັ້ນ ຊິຮູ້ວ່າປັດໄຈແວດລ້ອມພາຍນອກ ຊິບໍ່ໄດ້ມີຄວາມຈຳເປັນອີ່ຫຍັງມາກມາຍເລີຍ. ກິນເຂົ້າກິນນ້ຳກໍເພື່ອໃຫ້ອີ່ມ, ມີເຮືອນມີຊານກໍຂໍໃຫ້ເປັນທີ່ຊຸກຫົວນອນ, ນອນຫຼັບອົບອຸ່ນ. ມີຄວາມຕ້ອງການພຽງແຄ່ນັ້ນອີ່ຫຼີ. ຖ້ານອກເໜືອຈາກນີ້ແລ້ວ ມັນເປັນເລື່ອງຂອງການສະສົມ. ຜູ້ໃດສະສົມໄດ້ຫຼາຍ ກໍແຄ່ເປັນການເພີ່ມຄວາມພູມໃຈໃຫ້ໂຕເຈົ້າຂອງຂຶ້ນມາໃນອີກລະດັບໜຶ່ງແຄ່ນັ້ນ, ແລ້ວກໍໄຕ່ລະດັບໄປເລື້ອຍໆ ຕາມຄວາມພໍໃຈຂອງຄົນ ຂອງແຕ່ລະຄົນທີ່ບໍ່ທໍ່ກັນ. ຄົນທີ່ມີກໍຢາກມີຫຼາຍຂຶ້ນໄປອີກ, ຫຼາຍຂຶ້ນໄປອີກ. ເສັ້ນທາງການຝ່າຟັນ ແລະ ການໄຂວ່ຄວ້າຂອງເຂົາກໍເລີຍຍາວອອກໄປ, ຍາວອອກໄປ. ແຕ່ໃນຂະນະດຽວກັນ, ຄອບຄົວໃດ ຫຼື ຜູ້ໃດກໍຕາມ ທີ່ພໍ ແລ້ວກໍຢຸດຢູ່ພຽງຄວາມຕ້ອງການໃນລຳດັບຕົ້ນຂອງເຂົາ, ເຂົາໄດ້ເຖິງເສັ້ນໄຊກ່ອນໝູ່ແລ້ວ. ເຂົາໄດ້ມີເວລາເພື່ອວ່າໃຫ້ຄວາມສຸກກັບຈິດກັບໃຈຂອງເຂົາແລ້ວ. ເຂົາໄດ້ມີເວລາຊຶມຊັບເອົາຄວາມສຸກທີ່ແທ້ຈິງທີ່ເປັນພື້ນຖານຂອງຊີວິດແລ້ວ. ຢາກໃຫ້ທຸກຄອບຄົວເດີນໄປສູ່ເສັ້ນທາງຝັນຂອງເຈົ້າຂອງໂດຍເລັວວັນ, ເພື່ອທີ່ຈະໄດ້ລິ້ມລົດຂອງຄວາມສຸກທີ່ແທ້ຈິງ ໂດຍບໍ່ຕ້ອງເມື່ອຍ, ບໍ່ຕ້ອງເສຍເວລາໄຂວ່ຄວ້າໃຫ້ຫຼາຍກວ່ານີ້. ສຳລັບເຮົາຄອບຄົວເລັກໆນີ້ກໍຂໍອວຍພອນໃຫ້ກັບທຸກຄອບຄົວ.